ဒေနာဥဒဘဂဝါဒာသနာဒပသဒအရဟတာသမသံဗုဒ္ဓေနသုလဒနာသင်္ခယသုတံကထာကာရဗဂိတမေဝထုသမေပါတိတံဘာဝတိယံဗန္တိတကံဒေဝနာမိန်တံအရဗဗာတိတံ လေကိုဗန္တိဒေဝနာမိနောဘဂဝန္တံဥပသင်္ကမိတဝါဣဒတဝောစဣဒဝတ္တနုကိုဗန္တိဘိက္ခုတဏ္ဍသင်္ခယဝိမုဒ္ဓောဟောတိဣဇန္တာနေတောဣဇန္တာယောဂကေမိဣဇန္တာဗြဟ္မစရိယောဣဇန္တာပရိယောသနောတိထောဒေဝမနုဿာနန္တိ သာသမိန်ဗန္တိဝတ္ထုသမိန်ပါတိတံသိရာမူမြင်နာမူ၏ပူဇာအထုအခန္ဓာမူလိုက်သောမြေရံ၅ပါးတရားလုံးစုံကိုအစဉ်ကိုရတိုင်းမြင်သိမြင်နာမူပြီသောဘုံတော်၆ပါးတော်နှင့်ပြည့်စုံနာမူသောထိုမြတ်စွာဘုရားသခင်သည်တဏှာကုန်ရာနိဗ္ဗာန်၌ဆရာ၍ ကိလေသာမှလွန်မြောက်သောယဟနာပုဂ္ဂိုလ်ဖြစ်ခြင်းရဲ့အကြောင်းဖြစ်သောအကျင့်ပရိပါဏီလံကိုအကျင့်အဖြစ်ဟောပြရဖြစ်သောကြောင့်သုလဒနာသင်္ခယမြည်သောသုတ္တန်တရားဒေသနာတော်ကိုအဘယ်ရတေသနာ၏ဘယ်ပုဂ္ဂိုလ်ကိုအကြောင်းပြု၍ဘယ်သို့သောအထုပ္ပတိကြောင့်ဟောကြားတော်မူခဲ့ပါသနည်းငါရှင်။သာဝတိပြေအယဝေ နန္တုကိုအစိုးရသောတရားမင်းကိုအကြောင်းပြုရဟောကြားတော်မူအပ်ပါသည်။မြတ်စွာဘုရားသခင်သာဝတိပြည်ပုဗ္ဗာယုံကြောင့်ဝယ်တဲ့ရင်သုံးနေတော်မူသောအခါသာဝတိသာနတ်ပြည်၌တရားမင်းသည်ဧကပုံတရိကအမည်ရသောဥယျံဝယ်နတ်သဘင်ပြောမြူရန်စီမံစေဖြစ်ပါသည်။ ໂດຍເອກະປຸນນະລິກາມີຍາໂຕອຸຍັນອະວະໂຕຍောက်ຈင်းຕະຈານນີ້ອີໄສຕະນັນເວອີໂຕໂຕອາຈານຊີဖြစ်ပါດີເບມຍາໂຕອະໄຕອະຊີဖြင့်ອຈင်းຈົກອາພຽນຍາສວາພະຍາອີຕະພີຕາຖາວະກະဖြစ်ໂຕຍະຫັນໂຕທີຕະນາອີກົງຍາဖြစ်ໂຕອະຣະຫະຕະພູນິບານາຍອາຍຸງຢູ່ໂຕອາພຽນ ခန္တိငောကိလေသာဝတ္တုမှာကျွတ်လွရွေ့နေရပါအန်ဤဟုအကြံအစီဖြစ်သောအခါနတ်သဘင်အစီအဝေးပြီးမှအရာထံမှောက်သို့သွားရောက်၍လျှောက်လိုပါတော်လီမြားစွာသောအာယုံကာမဂုဏ်တို့၏ဘုံပိအုံလွှမ်းချက်ကြောင့်ထိုလေးငယ်သောပု္ပ္ပာပြဒနာကိုမေ့လျော်မြည်ကိုဆိုးခန့်သဖြင့် နန္တုကိုဆိုရသောတရားမင်းသည်ဘုံနရီကဥယင်ဝဝေသတုမာရဏမင်းကြီးအစရှိသောနဗ္ဗရိတ္တတို့ကိုထားခဲ့၍ကိုယ်တိုင်းမင်းသာဝတိပြည်ပုဗ္ဗာယုံကြောင့်ဖျားရှင်ထံမောတုလာရောက်ပြီလင်ဣဒဝတ္တနုကောဗန္တိဘေကုတံခိတေနာတနာသင်္ခယဝိမုဒ္ဓောဟောတိ ဣဇံဒာနေတောဣဇံဒာယောဂကေမိဣဇံဒာပြမအစာရီဣဇံဒာပရိယောသနောတိထောဒီဝမနုဿာနံဟုဘုံတော်လွန်တရားကြီးမြတ်တော်မူလာသောမြတ်စွာဘုရားအချင်းချုပ်အားဖြင့်အဘေမြတ်သောအကျင့်ပฏิပတ်အတိုင်းအရှိဖြင့်သဒ္ဓမ္မပစိတာကုလဘုဒ္ဓအမျိုးကောင်းသာယဟန်တော်သူမြတ်သည် ဇင်စစ်လင်ယဟံကိစ္စပြည်သည်ဖြစ်၍ဇင်စစ်လင်ယောဂလေတံကုန်ရာမန်သည့်နိဗ္ဗာန်သို့ရောက်သည်ဖြစ်၍ဇင်စစ်လင်မြတ်သောအကျင့်ကိုကျင့်သုံးမည်ဖြစ်၍ဇင်စစ်လင်ယဟံကိစ္စပြည်ဆုံးသို့ရောက်သည်ဖြစ်၍နတ်လူတို့တွင်အမျက်ဆုံးဖြစ်တော်မူ၍
သနာဤကုံရာနိဗ္ဗာန်၌အာယုံပြုသောအခြင်းရောက်ရှိပြီလင်ခါသိသောကိလေသာဝေါကမ္မဝေါဝိပါကဝတ္တုမှလွံ့မြောက်ရပါသနည်းဟုသဗ္ဗညုမြတ်စွာဘုရားအလျောက်ထားပါသည်ဤသို့တရားမင်းလျောက်ထားသောအကြောင်းအထုပ်ပကြောင်းယဟန္တာပုဂ္ဂိုလ်ဖြစ်ကြောင်းအကျဉ်းချုပ်ဖြစ်သောနိလံဥပဒေသကိုဤဓာဒေဝနမိန္ဒဘိက္ခုနောသုတံဟောတိသဗ္ဗေဓမ္မာနာလံဗိညာယာတိသဗ္ဗေဓမ္မာနာလံအဘိနိဝေသာယာတိအစရှိသည့်ဖြင့်ယန္တာဖြစ်ကြောင်းအကျဉ်းချုပ်နိလံဥပဒေသကိုဖော်ပြရာဖော်ပြကြောင်းဖြစ်သောဤတနာသင်္ခယဇူလတနာသင်္ခယသုတံဒေသနာတော်မြတ်ကိုသာဝတိပြီပုဗ္ဗာယုံကြောင်းအရဝယ်သာဝိညူမြတ်စွာဘုရားဟောကြားတော်မူအပ်ပါသည်အရှင်ဘုရား